ສະຫວັດດີຄັບຜົມ. ນີ້ພີ່ນ້ອງ ນີ້ນະ ທາຍສິຄັບວ່າທີ່ນີ້ທີ່ໄຫນຄັບຜົມ? ທີ່ນີ້ທີ່ໄຫນເອີຍ? ໃຄຮູ້ບ້າງຄັບ ທີ່ນີ້ທີ່ໄຫນຮະ? ທຳໄມສວຍຢ່າງນີ້ຄັບ? ຜົມຈະໄມ່ເຄີຍເຫັນເລີຍວ່ານີ້ທີ່ໄຫນນະຄັບຜົມ ນະ. ໂອ້ໂຫ ສະເຫຼີຍຄັບ ທີ່ນີ້ມຸກດາຫານຄັບຜົມ ມຸກດາຫານນະຄັບ. ສວຍງາມໄໝຄັບເນ່ຍ? ອັນນີ້ຮຽກວົງວຽນອະໄລຄັບທຸກຄົນ? ພີ່ນ້ອງມຸກດາຫານບອກແດ່ເດີ ນີ້ວົງວຽນຫຍັງພີ່ນ້ອງ? ວົງວຽນນາລິກາບໍ? ຮະ ແມ່ນບໍ່ພີ່ນ້ອງເອີຍ? ນະ ເປັນຈັ່ງໃດພີ່ນ້ອງ? ໂອ້ ນີ້ບ້ານເມືອງເພິ່ນ ປາດໂທ້ ພີ່ນ້ອງ ມີເອກະລັກ ມີຄວາມງົດງາມນະ ເຫັນບໍ່? ໂອ້ ນີ້ ນີ້ຄືປະເທດໄທພີ່ນ້ອງ. ໂອ້ໂຫ ຢູ່ໃກ້ໆນະ ມຸກດາຫານ ຢູ່ໃກ້ບ້ານບ່າວແຈັບນະ ຢູ່ໃກ້ສະຫວັນນະເຂດ. ແຕ່ບ່າວແຈັບກໍຜ່ານໄປຜ່ານມາແຕ່ ບຂສ ທຸກຄົນເນາະ. ແຕ່ມື້ນີ້ຍ່າງເດ້ພີ່ນ້ອງເອີຍ ມາຢ້ຽມອີ່ພໍ່ ຫຼືວ່າພໍ່ຕົ້ນເນາະ ເຂົ້າໂຮງພະຍາບານຢູ່ນີ້ແຫຼະ ມຸກດາຫານນີ້ທຸກຄົນເນາະ. ມີໂອກາດໄດ້ຍ່າງມື້ນີ້ ແລ້ວກໍມີໂອກາດໄດ້ເຫັນເນາະ ຄວາມຈະເລີນສີວິໄລຂອງມຸກດາຫານ. ຈັງຫວັດກໍບໍ່ໄດ້ໃຫຍ່ປານໃດພີ່ນ້ອງເນາະນະ. ນີ້ກໍອາດຈະບໍ່ໄດ້ແມ່ນຈັງຫວັດທີ່ເປັນເສດຖະກິດອຸດສາຫະກຳ ແຕ່ຄວາມຈະເລີນ ຄວາມສວຍງາມ ໂອ້ ພີ່ນ້ອງ ເປັນຈັ່ງໃດນີ້? ບໍ່ໄດ້ເປັນຮອງໃຜໃດ໋ພີ່ນ້ອງເອີຍ ຊິບອກໃຫ້. ທຸກທີ່ທຸກແຫ່ງ ທຸກຫົນທຸກແຫ່ງຂອງປະເທດໄທເນາະນະ ມີແຕ່ຄວາມຈະເລີນ ຄວາມສີວິໄລ ແລະ ຄວາມສວຍງາມ. ທີ່ສຳຄັນ ຍິນດີຕ້ອນຮັບນະ ຄົນທຸກເຊື້ອຊາດ ທຸກປະເທດມາທ່ຽວນະ. ອາດຈະຍົກເວັ້ນຂະເໝນບໍ່ເນາະ? ອາດຈະບໍ່ຍົກເວັ້ນກໍໄດ້ນະ ວ່າຈະເວົ້າເອງເນາະພີ່ນ້ອງ. ຈິງໆ ຄວາມໝາຍກໍຄື ປະເທດໃດກໍແລ້ວແຕ່ ຊາດໃດກໍແລ້ວແຕ່ເນາະ ທຸກຄົນເນາະ ທີ່ມີຄວາມຮັກ ຄວາມປາດຖະໜາດີຕໍ່ກັນ ປະເທດໄທເພິ່ນກໍຍິນດີຕ້ອນຮັບນັ້ນແຫຼະຫັ້ນນະ. ແຕ່ຖ້າເກີດມາແລ້ວສ້າງຄວາມເດືອດຮ້ອນເນາະ ມາເຮັດແນວບໍ່ດີໃນບ້ານເມືອງເພິ່ນ ກໍຊາດໃດເພິ່ນບໍ່ຕ້ອນຮັບກັນແຫຼະພີ່ນ້ອງເນາະນະ. ເບິ່ງບ້ານເມືອງເພິ່ນ ເພິ່ນດູແລ ເພິ່ນຮັກສາແບບນີ້ ໃຫ້ຄົງຄວາມສວຍງາມເນາະນະ ສະອາດຫູສະອາດຕາພີ່ນ້ອງພຸ້ນນະ. ເປັນຕາຢາກມາທ່ຽວແບບນີ້ ເປັນຕາຢາກມາທ່ຽວແບບນີ້ ເຫັນບໍ່ລະ? ນີ້ ໂອ້ ພີ່ນ້ອງເອີຍ ນຶກວ່າເມືອງກຸງ ບໍ່ແມ່ນເດ້ນີ້ພີ່ນ້ອງເອີຍ. ເມືອງຊາຍແດນນະ ຢາກຈະເຊື່ອໄໝທຸກຄົນ? ນີ້ ເມືອງຊາຍແດນນະພີ່ນ້ອງນີ້. ໂອ້ ບ່າວແຈັບກັບບ່າວຕົ້ນນີ້ວ່າຊິໄປແມ່ນ້ຳໂຂງ ແຕ່ບໍ່ຮູ້ວ່າໄປຖືກຫຼືບໍ່ນະ. ບໍ່ເປີດໄອ້ GPS ອີກ ຍ່າງເລີຍພີ່ນ້ອງ. ນີ້ຄືປະເທດໄທພີ່ນ້ອງ. ປົກກະຕິເຂົາວ່າຂ້າມແມ່ນ້ຳໂຂງມາກໍລາວຟ້າກະເຫວ. ເອີຍ ພຸ້ນນະ ສຸດຍອດເລີຍພີ່ນ້ອງ. ໂອ້ຍ ນີ້ ພາທຸກຄົນມາເບິ່ງນຳກັນພີ່ນ້ອງ. ຊິຍ່າງເລາະແມ່ນ້ຳໂຂງ ເພິ່ນກໍມີຮ້ານຄ້າ ຮ້ານຂາຍຂອງຊຳ ຫຼືວ່າຫຼາຍ ຂາຍເຄື່ອງທົ່ວໄປພີ່ນ້ອງ. ຍ່າງໂດຍທີ່ແບບບໍ່ຮູ້ ບໍ່ເຄີຍມານະ. ເປົ້າໝາຍຄືແມ່ນ້ຳໂຂງ ຈະໄປເດີນລຽບຝັ່ງແມ່ນ້ຳໂຂງ ແຕ່ຊິມາຖືກຫຼືບໍ່ ບໍ່ຮູ້ເດ້ພີ່ນ້ອງ. ບ່າວຕົ້ນໄປທາງໃດລະ ຫາຍໄປເລີຍພຸ້ນ ຍ່າງລ່ອງໆ ຫຼັງຈາກຖ່າຍເສັດປຸບນີ້ກໍຊິລົງຄລິບໃຫ້ທຸກຄົນໄດ້ເບິ່ງເລີຍ ແບບຣຽວທາມພີ່ນ້ອງນະ ຣຽວທາມ. ໄດ້ມາແລ້ວເນາະ ເຮົາກໍຖືໂອກາດນີ້ເດ້ ຍັງບໍ່ຮູ້ວ່າຢູ່ໃສ ເພິ່ນກໍໄປເລື້ອຍໆ ໄປທາງນີ້ ຄິດວ່າໄປທາງນີ້ແລ້ວກັນ. ພຸ້ນບໍ່ ໄປພຸ້ນເນາະ ໄປພຸ້ນ ຂ້າມໄປທາງນັ້ນຊັ້ນ. ເບິ່ງລົດກ່ອນເພື່ອນ ຊ້າຍຂວາໜ້າຫຼັງ. ເຮົາເດີນ ມັນທາງມ້າລາຍນະພີ່ນ້ອງ. ໃຊ່ເພື່ອນ ຮະ ອໍ ຖາມເຈົ້າໜ້າທີ່ເພິ່ນເນາະ. ອ້າຍ ໄອ້ແມ່ນ້ຳຂອງທາງໃດ ທາງນີ້ບໍ່? ແມ່ນ້ຳຂອງ ຢາກໄປຍ່າງເລີຍ. ຂອບຄຸນຫຼາຍເດີຄັບເດີ ຍ່າງມານີ້ໄດ້. ຂອບຄຸນຫຼາຍຄັບຜົມ ຂອບຄຸນຫຼາຍຄັບຜົມ. ບໍ່ແລ້ວ ຕຳຫຼວດນີ້ນະ ຕຳຫຼວດເທດສະກິດບໍ່ ຫຼືຈັ່ງໃດ? ຈັ່ງໃດ? ບໍ່ ຄືໄດ້ສຽງເທື່ອເພິ່ນເທດສະກິດ ບໍ່ ຊິແມ່ນບໍ່? ບໍ່ຈັກຄືກັນ. ແຕ່ຈັ່ງໃດກໍຕຳຫຼວດຄືກັນແຫຼະເພື່ອນ ເອີ້ນຕຳຫຼວດແລ້ວ. ຄືບ່າວຕົ້ນກໍວ່າແຈ້ງຖາມຕຳຫຼວດ ຕຳຫຼວດເພິ່ນກໍ ເພິ່ນໄປເວົ້າອີສານນີ້ແຫຼະ ໄປທາງນີ້ເພິ່ນວ່າເນາະ. ແຄມລິມໂຂງ ລິມໂຂງ ບໍ່ແມ່ນ ຕຳຫຼວດເນາະ. ຖ້າເຮົາບໍ່ຮູ້ຫຍັງ ຍ່າງເຂົ້າໄປຫາເຈົ້າໜ້າທີ່ເນາະ ເຈົ້າໜ້າທີ່ ຫຼືວ່າເຈົ້າໜ້າທີ່ ເພິ່ນເຮັດຫຍັງເພື່ອນນີ້? ນີ້ເພິ່ນກຳລັງປະດັບປີໃໝ່ໄດ໋. ອັນນີ້ນະ ນີ້ປີໃໝ່ເພິ່ນຕົກແຕ່ງໃຫ້ສວຍງາມເດ້ນີ້. ໂອ້ ພີ່ນ້ອງເອີຍ ນີ້ ຕົກແຕ່ງສວຍງາມພີ່ນ້ອງເອີຍ ນີ້. ໂອ້ ເພິ່ນມີການຕົກແຕ່ງຖະໜົນນະ. ຮັບເທດສະການປີໃໝ່ ສວຍງາມແນ່ນອນເລີຍພີ່ນ້ອງ. ກໍເປັນຖະໜົນຄົນເດີນບໍ່ ຕໍ່ຊ່ວງປີໃໝ່ເນາະ ເພິ່ນອາດຈະມີງານ. ນີ້ທຸກຄົນ ເພິ່ນກຳລັງປະດັບປະດາເນາະ. ນີ້ກໍວັນທີ 24 ແລ້ວ ເພາະສະນັ້ນກໍປີໃໝ່ກໍໃກ້ຈະມາເຖິງແລ້ວ. ແຕ່ລະພື້ນທີ່ ແຕ່ລະຈັງຫວັດ ແຕ່ລະອຳເພີກໍຕ້ອງມີການຈັດຕຽມງານຂອງຕົວເອງເນາະນະ ເພື່ອໃຫ້ບ້ານເມືອງຕົວເອງອອກມາດີທີ່ສຸດນະ. ນີ້ສາລາຫຍັງພີ່ນ້ອງ? ສາລາລາວລັກ ມຸກດາຫານ. ແນ່ນອນແຫຼະ ແຫຼ່ງທ່ອງທ່ຽວແນ່ນອນຕົງນີ້ທຸກຄົນ. ຊ່ວງປີໃໝ່ໜ້າຈະຄຶກຄື້ນນະ ແຖວນີ້ໜ້າຈະຄຶກຄື້ນນະ. ກໍເຊີນຊວນເນາະພີ່ນ້ອງມາທ່ຽວມຸກດາຫານເດີພີ່ນ້ອງ. ນີ້ມຸກດາຫານ ບ້ານເມືອງສະອາດ. ເພື່ອນພີ່ ເພື່ອນພີ່. ໂອ້ ສະແດງວ່າປີໃໝ່ເຂົາເຈົ້າມີການຈັດງານແຖວນີ້ແນ່ນອນເລີຍນີ້. ນີ້ ນີ້ ໂອ້ ແນ່ນອນ. ເພິ່ນ ໄມ້ໄຜ່ກໍຍັງມາຕຳມາເປັນຢູ່. ນີ້ຄືໄອເດຍຄົນໄທ ໄອເດຍ ເຫັນບໍ່ເພື່ອນ? ໂອ້ ເປັນໄງ ໄອເດຍຂອງຄົນໄທເຂົາເຈົ້ານີ້ ເຫັນບໍ່? ເພິ່ນສາມາດປະດິດຫຍັງກໍໄດ້ໃຫ້ອອກມາສວຍງາມໄດ້ໝົດເລີຍ. ນີ້ ໂອ້ ການສານນີ້ບໍ່ໄດ້ໃຊ້ຝີມືເດ້ພີ່ນ້ອງເອີຍນີ້. ໂອ້ ເພິ່ນໄດ້ເຮັດໄວ້ ໂອ້ ພີ່ນ້ອງ ໂອ້ໂຫ ບອກເລີຍ ຮອດປີໃໝ່ໜ້າຕາຈະປ່ຽນໄປເລີຍແຫຼະນີ້ ປ່ຽນໂສມໄປເລີຍນີ້ ເຫັນບໍ່? ອໍ ຝັ່ງນັ້ນຝັ່ງລາວເນາະ ຝັ່ງນັ້ນຝັ່ງລາວເດ້ພີ່ນ້ອງ. ໜ້າຕາກໍຊິ ແຕ່ຕະຫຼິ່ງເຂົາເຈົ້າກໍ ອັນນັ້ນມັນແມ່ນຝັ່ງລາວ ຫຼືວ່າເກາະ ຫຼືວ່າດອນເພື່ອນ? ເພື່ອນ ອັນນີ້ແມ່ນເກາະບໍ່ນີ້? ເກາະ ເກາະ ດອນ ດອນ ດອນໄດ໋ນີ້ ຝັ່ງໄທໄດ໋ນີ້. ຮະ? ຝັ່ງໄທແລ້ວຫວານີ້? ອັນໄຫນທີ່ເປັນເກາະດອນ? ບໍ່ ໂອ້ ຖ້າຕາມອັນນັ້ນບໍ່? ແມ່ນ. ເອີ ເປັນຝັ່ງລາວເນາະ. ອັນໄຫນທີ່ເປັນເກາະດອນ ອັນເປັນຂອງລາວ. ອໍ. ແຕ່ ເອີ ຝັ່ງລາວ ຝັ່ງໄຫນເປັນແມ່ລຶກ ເປັນຮ່ອງລຶກ ສະແດງວ່າເປັນຂອງໄທ. ເອີ ຝັ່ງໂນ້ນຝັ່ງສະຫວັນນະເຂດຄັບທຸກຄົນ ສະຫວັນນະເຂດ. ໂອ້ ນັ້ນສະພານເພື່ອນ ອັນນັ້ນສະພານມິດຕະ ມິດຕະພາບໄທລາວແຫ່ງທີ 2 ນີ້ພີ່ນ້ອງ. ນະຕອນທີ່ບ່າວແຈັບຈະມາເຫັນຕົງນີ້ ບ່າວແຈັບຍັງຄິດວ່າຢູ່ທາງໃຕ້ພຸ້ນເລີຍ ແຕ່ຕອນນີ້ມາຢູ່ທາງນັ້ນ. ເອີ ທຸກຄົນ ອັນນີ້ຄືທີ່ວ່າເຮົາແຕ່ກ່ອນເຮົາທຳລັງໄກ່ ລັງໄກ່ໄຂ່ເນາະ. ໄຂ່ ອັນນີ້ຄືເອົາມາປະດັບປະດາສວຍງາມມາກເລີຍ. ຄືໄອເດຍ ຢ່າລືມຄັບທຸກຄົນ ເຂົາດາວປີນີ້ ມຸກດາຫານ ເຮົາລັກມຸກດາຫານ ແນ່ນອນຮະ. ດູເລີຍຮະ ການຕຽມງານສຸດຍອດທຸກຄົນ ເພິ່ນຕຽມງານຮຽບຮ້ອຍນີ້. ໂອ້ ນີ້ໆ ທຸກຄົນ ບອກເລີຍນະ ແມ່ນ້ຳໂຂງຈະດູສົດໃສສີວິໄລໃນຕອນຍາມຄ່ຳຄືນຢ່າງແນ່ນອນຄັບ. ມຸກດາຫານຖືວ່າ ນູ້ນນະເພື່ອນ ນູ້ນ ເຮົາຕ້ອງເດີນໄປພຸ້ນເລີຍເຮົານະ. ແມ່ນ ນີ້ຮະ ແສງອາດຈະໄມ່ຄ່ອຍດີ ເອີຍ ແສງດີ ແຕ່ວ່າກ້ອງອາດຈະໄມ່ຄ່ອຍດີ ສູ້ແສງໄມ່ໄດ້ຄັບທຸກຄົນ. ນີ້ ເຮົາຍ່າງພຸ້ນໄດ້ບໍ່ເນາະ? ຍ່າງພຸ້ນທະເລາະທະລຸຢູ່ບໍ່ເພື່ອນ? ໄດ້ ໄດ້ ໄດ້. ຖາມເພິ່ນກ່ອນ ຖາມເພິ່ນກ່ອນ. ໄດ້ບໍ່? ໄດ້ບໍ່? ຖາມເອື້ອຍຫຼືອ້າຍວະນີ້? ເອື້ອຍ ນີ້ຍ່າງໄດ້ບໍ່ໃນຫັ້ນນັ້ນ? ຍ່າງໄດ້ເນາະ. ໂອ້ ຂອບຄຸນຫຼາຍເດີຄັບເດີ. ຮະ? ຂອບຄຸນຄັບ. ທຸກຄົນ ນີ້ຄືການຫາເງິນເຂົ້າຈັງຫວັດ ທຸກຄົນ ການຫາເງິນເຂົ້າຈັງຫວັດ ວ່າຈັງຫວັດໄຫນຈະຫາທຳດຶງດູດນັກທ່ອງທ່ຽວໃຫ້ມາທ່ຽວເຍອະທີ່ສຸດ. ຄືຈະປະດິດຄິດສ້າງໄອເດຍ ແລ້ວແຕ່ນະ ແລ້ວແຕ່ຄວາມຄິດເນາະ ແລ້ວແຕ່ສະໝອງຂອງຄົນ. ນີ້ຄັບ ໂອ້ໂຫ ນີ້ ຄວາມຄິດຂອງຄົນໄທ ດູໄວ້ພີ່ນ້ອງເອີຍ. ເບິ່ງ ປ້າ ນີ້ເພິ່ນເຮັດມາຄັກເດ້ນີ້ນະ ກາງຄືນໄຟຊິຂະໜາດໃດພີ່ນ້ອງນີ້. ປ້າ ບອກເລີຍ ຢ່າລືມນະຄັບທຸກຄົນ ປີນີ້ນີ້ ເຂົາດາວທີ່ມຸກດາຫານນະຄັບ. ພີ່ນ້ອງຄົນລາວເຮົາກໍຂ້າມມາຝັ່ງໄທໄດ້ເດີນີ້ນະ. ແບບນີ້ຂະເໝນອິດສາຕາຍເລີຍແບບນີ້ ຂະເໝນອິດສາແນ່ເລີຍຢ່າງເงี้ຍ. 2026. ວ້າວ ສຸດຍອດເພື່ອນ. 2026 ປີ 2026 ຄັບ. ສຸດຍອດ ສຸດຍອດ ສຸດຍອດ. ໂອ້ໂຫ ນີ້ ຖືວ່າເຮົາເອົາເກັບພາບກ່ອນຄົນອື່ນເລີຍນະ ເກັບພາບກ່ອນຄົນອື່ນເລີຍ. ໂອ້ໂຫ ຂອບຄຸນນະຄັບ ຂອບຄຸນປະເທດໄທຄັບ ຂອບຄຸນທີ່ສ້າງຄວາມສວຍງາມ ແລະກໍໜ້າປະທັບໃຈນະຄັບທຸກຄົນ. ຄືບ່າວແຈັບຢາກບອກນີ້ທຸກຄົນເນາະນະ ແມ້ວ່າ ນະ ເວລານີ້ປະເທດໄທເອງອາດຈະມີບັນຫາໃນເລື່ອງຊາຍແດນກັບຂະເໝນ ແຕ່ວ່າໃນຈຸດອື່ນໆນະຄັບທຸກຄົນ ໃນຈຸດອື່ນໆນະ ຄົນໄທໄມ່ໄດ້ຢຸດພັດທະນາ ໄມ່ໄດ້ຢຸດສ້າງສານະ ໄມ່ໄດ້ຢຸດສ້າງຜົນງານໃຫ້ທຸກຄົນໄດ້ເຫັນນະ ວ່າສຸດຍອດຂະໜາດໄໜ ໜ້າຮັກຂະໜາດໄໜນະ. ໂອ້ ພີ່ນ້ອງ ໂອ້ຍ ບອກເລີຍວ່າສຸດຍອດອີ່ຫຼີພີ່ນ້ອງ ນີ້ເພິ່ນເຮັດຢູ່ນີ້ ນີ້ ນີ້ ໂອ້ ນີ້ແຫຼະທຸກຄົນ ຄືບອກເວົ້າແລ້ວຢາກນ້ຳຕາໄຫຼເລີຍພີ່ນ້ອງ ບໍ່ເວົ້າດອກນະ ດ້ວຍຄວາມທີ່ວ່າຄົນລາວເຮົາເນາະນະ ທີ່ຜ່ານມາອະດີດ ບ່າວແຈັບບໍ່ຢາກເວົ້າເຖິງດອກນະ ແຕ່ວ່າປັດຈຸບັນນະ ບ່າວແຈັບຮູ້ວ່າສາຍສຳພັນມັນດີແຮງ ດີຫຼາຍເນາະນະ ເໝືອນກັບວ່າການທີ່ເອົາອະດີດມາເປັນບົດຮຽນ ມາຖອດຖອນ ມັນຄືສິ່ງທີ່ເຮັດໃຫ້ຄົນເຮົານະ ທີ່ຄຸຍກັນຮູ້ເລື່ອງອະ ປັບໂຕເຂົ້າຫາກັນເດ້ ທຸກຄົນເນາະນະ. ເໝືອນກັບອ້າຍຮູ້ສອງນ້ອງຮູ້ໜຶ່ງ ອ້າຍຮູ້ສອງກໍຄືເພິ່ນໃນປະເທດໄທນີ້ ເພິ່ນຮູ້ກວ່າ ເພິ່ນເກັ່ງກວ່າ ເພິ່ນສະຫຼາດ ເພິ່ນຫຍັງກວ່າ ເຮົາກໍເພິ່ງພາເພິ່ນຫັ້ນນະ. ນ້ອງຮູ້ໜຶ່ງກໍຄືເຮົາຮູ້ນ້ອຍກວ່າ ແຕ່ອັນໃດທີ່ເພິ່ນຮ່ວມມືກັບເຮົາ ເຮົາກໍເຕັມທີ່ຫັ້ນນະ. ການຂັດແຍ່ງມັນເຮັດໃຫ້ຄົນ ຢ່າວ່າແຕ່ທະຫານນະ ປະຊາຊົນກໍບໍ່ມີຄວາມສຸກເດ້. ບໍ່ຮູ້ນະວ່າຄົນຂະເໝນເຂົາມີຄວາມສຸກກັບການຕໍ່ສູ້ກັນແບບຂັດແຍ່ງກັນແບບນີ້ບໍ່ ບໍ່ຮູ້ກັນ ເຂົ້າໃຈບໍ່ຫັ້ນນະ. ຢາກໃຫ້ຄົນຂະເໝນທີ່ຍັງພໍຄິດໄດ້ສຳນຶກໄດ້ເນາະ ຢາກໃຫ້ລົດວາຈາ ຫຼືວ່າຄຳເວົ້າທີ່ມັນແຮງໆ ເພື່ອກະທົບຈິດໃຈຄົນອື່ນນະ. ຢາກໃຫ້ຄົນຂະເໝນເຫັນຈຸດໆນີ້ນະ ແລ້ວຈະໃຊ້ຊີວິດຢ່າງມີຄວາມສຸກນະ ແລະກໍມອງເຫັນປະເທດທີ່ເຂົາເຈົ້າຈະເລີນ ແລະເຂົາເຈົ້າມີຄວາມເສຍສະຫຼະຕໍ່ເຮົາຈັ່ງຊີ້ນະ. ບ່າວແຈັບຄິດວ່າແນວນັ້ນນະ. ຢາກໃຫ້ພວກອິນຟູຂະເໝນນະ ທີ່ແບບປາກເກັ່ງໆ ຢາກໃຫ້ລົດລົງໄປ ຢຸດໄດ້ຄົງຈະດີເນາະທຸກຄົນເນາະ. ແລ້ວກໍມາວາຈາອ່ອນນ້ອມຖ່ອມຕົນ ນັ້ນແຫຼະ ມັນຈະເປັນສົ່ງຜົນໃຫ້ສາຍສຳພັນມັນຈະດີຂຶ້ນໃນອະນາຄົດນະ. ແຕ່ບໍ່ຮູ້ວ່າອີກຈັກປີນະ ໃນເມື່ອຂະເໝນເລືອກທາງນີ້ແຫຼະ ຄົນໄທຈະເມື່ອຍທີ່ຈະ ເອີ້ນຫຍັງ ເມື່ອຍທີ່ຈະປະຕິບັດຕາມ ທຳຕາມເນາະນະ ເມື່ອຍທີ່ຈະໃສ່ໃຈ ເວົ້ານີ້ດີກວ່າ ເມື່ອຍທີ່ຈະໃສ່ໃຈ ຄົນໄທເຂົາເຈົ້າເມື່ອຍທີ່ຈະໃສ່ໃຈ ເຂົາເຈົ້າກໍຕ້ອງປ່ອຍມືໃນບັດນີ້ຫັ້ນນະ. ແທນທີ່ ໂອ້ ເມື່ອກ່ອນເດ້ເນາະ ອຳລຳ ອຳລຳ ອັນນີ້ທາດ ຮູບຊົງຄ້າຍໆທາດພະນົມນະພີ່ນ້ອງນີ້. ໂອ້ຍ ອັນນີ້ໜ້າຈະເປັນດ່ານ ເຂົາເອີ້ນວ່າດ່ານປະເພນີນະພີ່ນ້ອງ ດ່ານປະເພນີເດ້ ນີ້ເດ້ ດ່ານປະເພນີທຸກຄົນ ຈະມີພາສາໄທ ພາສາລາວ ຍິນດີຕ້ອນຮັບ ຍິນດີຕ້ອນຮັບ. ຈິງໆມັນຈະມີດ່ານສາກົນ ກໍຄືສະພານພຸ້ນເນາະນະ ທຸກຄົນເນາະນະ. ນີ້ຝັ່ງລາວພີ່ນ້ອງ ຝັ່ງລາວນັ້ນນະ ເຫັນບໍ່? ອັນນີ້ຝັ່ງໄທພີ່ນ້ອງ. ປົກກະຕິບ່າວແຈັບຈະມາຢືນຝັ່ງນັ້ນແຫຼະ ແນມມາຝັ່ງນີ້ ແຕ່ຄາວນີ້ໄດ້ຢືນຝັ່ງນີ້ ແນມໄປຝັ່ງນັ້ນນະທຸກຄົນ. ໂອ້ ແຕ່ແສງແຮງທາງນີ້ ນີ້ທຸກຄົນ. ໂອເຄເນາະທຸກຄົນ ຄລິບວິດີໂອນີ້ບ່າວແຈັບກໍຝາກໄວ້ເທົ່ານີ້ ລາທຸກຄົນໄປກ່ອນ. ສະບາຍດີພໍ່ແມ່ພີ່ນ້ອງເດີ ສະຫວັດດີຄັບຜົມ.